ເລື່ອງນີ້ເປັນເລື່ອງເລົ່າຈາກໝູ່ບ້ານນ້ອຍໆແຫ່ງໜຶ່ງຂອງພາກອີສານ. ກາງທາງປ່ຽວລະຫວ່າງສອງໝູ່ບ້ານນັ້ນເອງ, ມີສານຜີຂ້າງທາງເກົ່າໆຢູ່ສານໜຶ່ງ ຕັ້ງຢູ່ໃຕ້ຕົ້ນໄມ້ໃຫຍ່. ຜູ້ເຖົ້າຜູ້ແກ່ສະໄໝກ່ອນເພິ່ນເຕືອນລູກເຕືອນຫຼານວ່າ ສານເນີ້ຍໄຫວ້ໄດ້ເດີ້ ແຕ່ຫ້າມເອີ້ນຊື່ເດັດຂາດ ເພາະວ່າຄົນທີ່ເອີ້ນຊື່ສານນີ້ມັກຊິເຈີເລື່ອງປະຫຼາດໆຕາມກັບມາບ້ານຢູ່ຕະຫຼອດເວລາ. ມີຄົນໜຸ່ມຄົນໜຶ່ງໃນໝູ່ບ້ານນີ້ລະ ບໍ່ເຊື່ອ ຂີ່ລົດຜ່ານສານນີ້ທຸກມື້. ຄືນໜຶ່ງ ເຂົາໄດ້ຈອດລົດ ແລ້ວລົງໄປເວົ້າເລ່ນໆ ແບບວ່າ ຖ້າມີອີ່ຫຼີ ອອກມາເລີຍ ເວົ້າແບບທ້າທາຍຄັບ. ຄືນນັ້ນເອງ ຄົນໃນໝູ່ບ້ານ ບ້ານຂ້າງໆເຂົານັ້ນລະ ໄດ້ຍິນສຽງເຂົາຮ້ອງດັງລັ່ນໃນບ້ານຕອນກາງດຶກ, ແຕ່ພໍທຸກຄົນອອກໄປເບິ່ງ ກັບບໍ່ເຫັນເຂົານັ່ງຢູ່ໜ້າບ້ານເຂົາ. ຕອນເຊົ້າອີກມື້ໜຶ່ງ ທຸກຄົນເຖິງກັບຂົນລຸກ ເຫັນເຂົານັ່ງນິ່ງຢູ່ໜ້າບ້ານ, ຕານີ້ແຂງ ເວົ້າບໍ່ໄດ້ ແລະ ບໍ່ຍອມຫຼຽວເບິ່ງໜ້າຜູ້ໃດ. ຫຼັງຈາກຄືນນັ້ນເປັນຕົ້ນມາ, ຄົນໃນໝູ່ບ້ານເລີ່ມໄດ້ຍິນສຽງແປກໆ ຫຼັງຈາກທ່ຽງຄືນ, ເປັນສຽງຄົນເອີ້ນຊື່ດັງມາຈາກທາງສານຜີນັ້ນ, ເອີ້ນທີລະຄົນລະຄົນ ຄືຈັ່ງຮູ້ຈັກກັນນັ້ນລະ. ບາງບ້ານຕື່ນມາເຈີຮອຍເທົ້າເປົ່າ ເດີນວົນຢູ່ຮອບບ້ານ ທັງທີ່ມື້ນັ້ນບໍ່ມີຜູ້ໃດອອກຈາກບ້ານເລີຍ. ເປັນອີ່ຫຍັງລະ? ແລະ ຂອງໄຫວ້ທີ່ຕັ້ງໄວ້ໜ້າສານຕອນເຊົ້າກັບປ່ຽນສີເປັນສີແດງຄລ້ຳເໝືອນກັບສີເລືອດ. ບໍ່ດົນຫຼັງຈາກນັ້ນ ຄົນໜຸ່ມຄົນທີ່ທ້າທາຍນັ້ນລະ ຄົນທີ່ໄປທ້າທາຍກໍເສຍຊີວິດ ທັງທີ່ໝໍບອກວ່າຮ່າງກາຍເຂົານັ້ນປົກກະຕິທຸກຢ່າງ. ກ່ອນຕາຍ ເຂົາໄດ້ເວົ້າປະໂຫຍກສັ້ນໆວ່າ ເຂົາເອີ້ນຊື່ຜົມ ເຂົາເອີ້ນຊື່ຜົມທຸກຄືນເລີຍ. ແລະ ຈົນເຖິງທຸກມື້ນີ້ ສານທີ່ຢູ່ຂ້າງທາງສານນີ້ ກໍຍັງຄົງຕັ້ງຢູ່ ພ້ອມກັບຄຳເຕືອນຢູ່ສະເໝີໆ ບອກວ່າ ໄຫວ້ໄດ້ ແຕ່ຫ້າມເອີ້ນຊື່ເດັດຂາດ. ຊື່ອີ່ຫຍັງລະຄັບ? ຊື່ສານຂ້າງທາງ ຫຼືວ່າຊື່ອີ່ຫຍັງ? ສະໜັບສະໜູນໂດຍລົດທົວເຣຄອດ, ເລົ່າໂດຍລຸງດົມເລົ່າເລື່ອງຜີ. ຂອບຄຸນທຸກທ່ານທີ່ຝາກຄອມເມັນໃຕ້ວິດີໂອຄລິບນີ້. ຟັງເລື່ອງເຕັມທີ່ແອັບແດງ. ຂອບຄຸນທຸກທ່ານທີ່ໃຫ້ການສະໜັບສະໜູນ. ເລົ່າໂດຍລຸງດົມເລົ່າເລື່ອງຜີ. ສະຫວັດດີຄັບ.